ଇ କୁକୁରା ଡକିଆ ପାହାନ୍ତି ଆନୁ ଆସିଛେ ଗୁପତେ ଗୋ। ଆର୍ ମନ ଜାନି କରି କୁନୁଆ କର ଗୋ ମତେ। ଆର୍ ମନ ଜାନି କରି କୁନୁଆ କର ଗୋ ମତେ। ସଖା, ତୋ ମାଇକେ କାଣା ପଚରାମା ଜାନିଛୁ କାଁ? ଆଗୋ ଲକ୍ଷ୍ମୀ ନରସିଂହଙ୍କର। ତମର ନାଁ କାଣା? ହଁ? ବାବୁ ଗୋ, ସେହି ଲାବଣ୍ୟା ଶିଶୁକନ୍ୟାର ପାଠ ଶାଠ ବୁଦ୍ଧି ବିଦ୍ୟାରେ ପ୍ରଥମ ସ୍ଥାନ ଅଧିକାର କରନ୍ତୁ ବୋଲି ଆନନ୍ଦେ କବା। ହରି ବୋଲ। ଆଉର ବାରେ କବା। ହରି ବୋଲ। ଆଇଛ। ନାଇଁ, ନାଇଁ। ତାକର ହେନା। କେନ୍ ପିଠେ? ହଁ, ହଁ, ସେ ମହିମା ଯଜ୍ଞ ବି ନାଚି ଯିମା। ଆଜି ଗୁଟେ ମହିମା ଯଜ୍ଞ ବଙ୍ଗୋମୁଣ୍ଡା, ତାକର ଗୁଟେ ମହିମା ଯଜ୍ଞ ଫେର୍ ନାଚମା। ଆଜି ବଙ୍ଗୋମୁଣ୍ଡା ନାଚମା। ହଁ, ସେଟା ବି। ଆଗୋ ମୋର ଧନ, ଆଗୋ ଲକ୍ଷ୍ମୀ ନରସିଂହ ଗୋ, କେଉଁ ବନେ ମାଇ ଗୋ ରାସଲୀଳା କରିଥିଲେ? ଆଗୋ। ଆଗୋ କେଉଁ ବାଦ୍ୟ ତହିଁ ବାଜୁଥିଲା ଧନ ଗୋ, କହିଦେବ ଜାଣିଥିଲେ। ଲକ୍ଷ୍ମୀ ନୃସିଂହ ଯେ ରାସ କରୁଥିଲେ, ତ କେଉଁ ବନେ କରୁଥିଲେ? ବା, କେନ୍ ଜଙ୍ଗଲେ ବୋ? ଆର୍ କାଁ ବାଦ୍ୟ ବାଜିଥିଲା ରାସ କଲା ବେଲକେ? ଭଗବାନ, ପ୍ରଭୁ। ବାଦ୍ୟ ବି ବାଜୁଛେ ଆଜି ଜାନି। ସଖା, ହଁ, ହଁ। ଆରେ ଗର୍ଭବତୀ ହୋଇଥିଲ ତୁମେ ମାଇ ସତେ ଗୋ, ଜାନି କରି କୁନୁଆ କର ଗୋ ମତେ। ଆରେ କୁକୁରା ଡକିଆ ପାହାନ୍ତି ଆନୁ ଆସିଛେ ଗୁପତେ ଗୋ, ମନ ଜାନି କରି କୁନୁଆ କର ଗୋ ମତେ। ଯେତେବେଳେ ଲକ୍ଷ୍ମୀ ନୃସିଂହଙ୍କର ରାସ ହେଇଥିଲା, ତ ଲକ୍ଷ୍ମୀ ଗର୍ଭ ହେଲେ। ଆଗୋ ମୋର ଧନ, ଆଗୋ କେତେ ଗୋଟି ପୁତ୍ର ମାଇ ଗୋ କରିଲ ଜନମ? ଆଗୋ ଲକ୍ଷ୍ମୀ କେତେ ଗୋଟି ପୁତ୍ର କରିଲା ଜନମ? ଆର୍ କହିଦେବୁ ମାଇ ଗୋତି ତାହାଙ୍କର ନାମ। ଆରେ ଲକ୍ଷ୍ମୀଙ୍କର ପୁତ୍ର ନାମ କହିଦେବୁ ମତେ ଗୋ। ଆର୍ ମନ ଜାନି କରି କୁନୁଆ କର ଗୋ ମତେ। ସଖା, ତ ଲକ୍ଷ୍ମୀ ନୃସିଂହ ଯେତେବେଳେ ରାସ ହେଲା, ତ ଲକ୍ଷ୍ମୀ ଗର୍ଭ ହେଲେ। ଯେତେବେଳେ ଲକ୍ଷ୍ମୀ କେତେଟା ପୁତ୍ର ପାଇଥିଲା, ସେମାନଙ୍କର ନାଁ ଟିକେ ମତେ କହିଦିଅ। ସକାଳ ପାଲା ଖୋଲି। ଏ ପିଲା, ଇନ ଆଗ, ଇ ସବୁ କହିଲେ ତୁମର ଘରକେ ତୁମେ ଫିରି ଯିବ ତ? ଇ କଥା କହର, ଯେତେ ଜଲଦି ପାରୁଛ ଖୁଲ। ସତେ ଯିବ ତ? ଦେଖ। କାଁ ବୋଲୁଛନ୍ ବାବୁ? ଇ କଥାବାର୍ତ୍ତା କହିଲେ ତାଙ୍କର ଘରକେ ଫିରି ଯିବେ ଲୋ? ଫିରି ଯିବେ। 5 ଘଣ୍ଟା ଘାଟମି ଆରୁ। ବଙ୍ଗୋମୁଣ୍ଡା କାଣା ଯିବ ଆରୁ? 5 ଘଣ୍ଟା ଘାଟମୁ ପରେ। ଏ ନାନୀ, ନଡିଲୁ। ବାବୁ ଘରକେ ଆମେ ଚିହ୍ନି ନାଇଁ ପାରଲା, କଥାଟେ ପଚରି ଦେଲା ଯେ, ଆମକୁ ବି ଦେଖ ତ କେନ୍ତା କଥା ପଚରଉଛନ୍ ଯେ। ଏ ପିଲା, ତୋତେ ଚିହ୍ନି ନାଇଁ ପାରଲୁ ବା, ପଚରୁ ପଚରୁ ପଚରେଇ ଦେଲୁ। ଆମକୁ ଭାନ୍ ପଚରାସ କାଁ ଗୋ? ଓହୋ, ତମେ ନ ପଚରାସ ଗୋ, ଆର୍ ଆମେ ନାଇଁ ପଚରେଇ ପାରୁ। ଏ ପିଲା, ଯଦି ପଚରାବ ତୁମର ନମ୍ବର ଟିକେ ଦେଇଥାଅ ଯେ, ଫୋନ କଲେ କହିଦେବ। ଆମର ନମ୍ବର? ହଁ, ଦେମୁ, ଦେମୁ। ନନିଲୋ, ଆମେ କହି ନାଇଁ ପାରୁ, ନାଇଁ ଜାନି ବୋଲବ। ଏ ପିଲା, ହଁ। ଆମେ ନାଇଁ ଜାନି ଗୋ, ନାଇଁ କହିପାରୁ। ତମେ ଜଲଦି ଖୁଲ, ହେନ୍ତା ହେଲେ ନାହେଲେ ନ ବଇଥିମୁ ସକାଳ ପୁଆ ଆଜି। ହଏ, ବସିଥିଲା, ବସିଥ। ହଁ, ନାଇଁ ଯାଉ ଆଜି, ନାଇଁ ପିଲା, ନାଇଁ। ହେତୁର୍ ଲାଗି ତ କହେସନ୍ ଲୋ ବନି। କାଣା ଲୋ? ଦୂରତେ ଶୋଭନ୍ତେ ମୂର୍ଖ ଲମ୍ପ ଶାଟପଟଂ ବୃତ୍ତ ତାବତ୍ ଶୋଭତେ ମୂର୍ଖ ଯାବତ୍ କିଶ୍ଚିନ୍ ନ ଭାଷ୍ୟନ୍ତେ। ଏ ପିଲା ହୁଣୁଛନ୍ କାଁ ହେଟା ଇଂଲିଶରେ? ଯସ୍ୟ ନାସ୍ତି ସ୍ୱୟଂ ପ୍ରଜ୍ଞା ଶାସ୍ତ୍ର ତସ୍ୟ କରୋତି କିଂ ଲୋଚନାଭ୍ୟାଂ ବିହୀନସ୍ୟ ଦର୍ପଣଂ କିଂ କରିଷ୍ୟତି। ହଁ। ନାଇଁ କାଁ? ହଏଲୋ। କାଁ ବୋଲଛନ୍ ବୋଲଛେ? ଇଂଲିଶରେ ଗାଲ ଦେଲ କାଁ ଆମକୁ? ଆମର୍ ଘରକେ ଆସଲେ ଆମକୁ ପଚରଉଛନ୍, ଦେଖ ତ। ଲମ୍ପ ଛାଟ, ଲମ୍ପ ଛାଟ ବୋଇଲେ ତ କାଁ ଯିବ? ମା, ଆମକୁ ବି ଗୁଟା ଗୁଟା ବୁଝି ହେଲା। ହଁ, ହେଟା କଥା ନାଇଁ ବୁଝି ପାରଲି ମୁଇଁ। ନାଇଁ ବୁଝି ହେଲା? ଟିକେ ନ ବୁଝିଲି। ନନିଲୋ, ଏ କଥା ଯଦି କହେମା, ପଲାବେ କି ନାଇଁ ପଚର? ଆଁ? ଲାଲ ବାଲା, ହଁ, ଲାଲ ବାଲା। କଥାବାର୍ତ୍ତା କଲେ ତୁମର ଘରକେ ଫିରିବ ଯିବ ବୋଲେ ସତ୍ କହ। ଯେ ତମେ କାହିଁ ଲଦେଇ ହେଇ ଯାଉଛ? ମତେ ଲଦେଇ ନାଇଁ ହେଲେ ଭଲ୍ ନାଇଁ। ଓହୋ, ଇଟା ମାମୁ ଗୋ, ଯେ ଚୁମକ ଲୁହାକେ ଘିଚୁଛେ କି ଲୁହା ଚୁମକକେ ଘିଚୁଛେ କହ। ଆଗୋ। ଶୁନ ତ। ଇଟା କହ ଆର୍ ବଙ୍ଗୋମୁଣ୍ଡା ଯିମୁ, ଖୁଲି ଦିଅ ବଲ। ଖୁଲା ଖୁଲି ନି। ବାଜି ଯାଉଛେ। ବଙ୍ଗୋମୁଣ୍ଡା 5 ବଜେ ପହଞ୍ଚବ ନ ତମେ। ଜୁହାର। ଟାଇମ ଦିଶୁଥିଲା କି ନାଇଁ ଦିଶୁଥାଇ? ହଏ ଗୋ ମୋର ଡୁଢା ବେଙ୍ଗ। ଏ ନାନୀ, ଏ ବାବୁ, ହଏ ଗୋ ମୋର ଡୁଢା ବେଙ୍ଗ। ଇନେ ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଆଗୋ ବାବୁ, ବୁଢ଼ା ବେଙ୍ଗ, ତମେ ନାଇଁ ହୁଅ ନ ଡେଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ଆମେ ପରେ ଢୁଢା ବେଙ୍ଗ। ଅଧିକା ଡେଙ୍ଗ କାଁ କରମୁ? ଦରକାର ନାଇଁ। ନନିଲୋ, ହଏ ଗୋ ମୋର ଡୁଢା ବେଙ୍ଗ। ଏ ବାବୁ, ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ଯେତେ ଘିଚି ଟାନି ହେଲେ, ବାବୁ ନାଇଁ ହୁଅ ନ ଡେଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ଏ ନାଇଁ ହୁଅ ନ ଡେଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ନନିଲୋ, ଆର୍ ବେଶୀ ଯଦି ଉତ୍ପାତ ହେବେ କାଁ କର୍ମା? ଏ ବହୁ, କେନ୍ ମା ମାନେ କି ଦାଦା ମାନେ ଭାଙ୍ଗ ଖାଉଛନ୍ ଦେଖ ତ। ଭାଙ୍ଗ ରଖିଛ ଭାଇ? ନାଇଁ। କିଏ ନାଇଁ ରଖି? ବେଶୀ ଉତ୍ପାତ ହେବ ବୋଇଲେ, ବେଶୀ ଉତ୍ପାତ ହେବ ବୋଇଲେ, ବେଶୀ ଉତ୍ପାତ ହେବ ବୋଇଲେ, ଆଗୋ ବାବୁ, ଆମନେ ନେଇ ଥିଲେ ବି ଚଲବା। ମାଗି ଖୁଆଇ ଦେମୁ ଭାଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ପୁରା ହେଇଯିବ ନ ଡାଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ଭାଙ୍ଗ ଦେବ। ହେଲା, ଅମରି ପତର ଆମେ ଡେଲି ପେଚା ପେଚା ଖାଉଛୁ। ଏ ପିଲା। ଭାଙ୍ଗ କରି ଦେଇକରି ଡାଙ୍ଗ କରବେ ଆମକୁ। ହେ ନାକେ ଶୁଙ୍ଘାଇ ନା ତମକୁ ମାରୁ। ଯେତ୍କି ଜଲଦି ପାରୁଛ ଭାଗ, ହଏ ଗୋ ମୋର ଡୁଢା ବେଙ୍ଗ। ନାଇଁ ତ ହେଇଯିବ ନ ଡାଙ୍ଗ, ହଏ ଗୋ ମୋର ଡୁଢା ବେଙ୍ଗ। ଏହେ! କାକିରା ବୋଲେ ବାକି। 14 ବଖରା ଘର ଥାଇକିରି ହାଡ ବାଡ଼ି। ବାଡ଼ି ଗୋ। ତମେ ଦୁଆରେ ଶୋଇଲ କାହିଁକି? ସତେ। ଏ ହେ, ଶଗଡ଼ ଗାଡ଼ି ଟାଣକିଲା। ହଁ। ଶଗଡ଼ ଗାଡ଼ି ଟାଣକିଲା। ସତେ ଗୋ। ରାଧା ଗୌରୀ ବୁହାରି ଢୁକେ। ରାଧା ଗୌରୀ ବୁହାରି ଢୁକେ। ହଁ। ଆମର କୃଷ୍ଣ ବାବୁ ବରପିଲା। କାଁ ବୋଇଲା? ବରପିଲା ହେବେ କୃଷ୍ଣ। କାଁ ବୋଇଲେ, କାଁ ବୋଇଲେ, କାଁ ବୋଇଲେ? କୃଷ୍ଣ ବାବୁ ବରପିଲା ପରେ ଲୋ। କୃଷ୍ଣ ବାବୁ ବରପିଲା ବୋଇନି ଗୋ। କା ଖରାପ କଥା କହେନି କେ? ଆଗ। ଏ ନନି। କାହିଁକି ଜାନିଛ? କାଁ ବୋଲିଥିଲେ ଆମେ? ସିଆଡ଼େ। ଡୁରା ବେଙ୍ଗ। ପାଏନ୍ ଆର୍ ଟିକେ ଦେଉନ୍ ତ ଆଜ୍ଞା। ହିନ୍ଦୁ ଧର୍ମର ଗୁଣ। ଆର୍ ଟିକେ ଦେଉନ୍ ପାଏନ୍। ମାଇକେ ଗୁଟେ କଥା କହେମା। ପିଲାକେ ବାଧି ଗଲା। ଆଗୋ ଇ ପୁଝାରୀ ସଙ୍ଗେ ହେବୁ ଗେଲ। ଆର୍ ପୂଜାରୀ ସଙ୍ଗେ ହେଉ ଗେଲ ରେ ମୋର ପେଠି ଛେଲ। ନନି ଲୋ। ଏ ବହୁ। ହଁ। ପିଲାକେ ରାନ୍ଧିଗଲା ନା? ଇଆ ଯାହା ଘରଟା ହେଆଡ଼େ ପଲଉଛେ। ଖାଇଲା ବେଲକେ କେନ୍ତା ଲାଗ୍ସି? ପରର ଘରକେ ନିଶା ରାତି ଯିବ ଆର୍ ବାଧଲେ ହେବା। ଆଗୋ ପୂଜାରୀ ସଙ୍ଗେ ହେଉ ଗେଲ ଗୋ ମୋର ପେଠି ଛେଲ। ପୂଜାରୀ ସଙ୍ଗେ ହେଉ ଗେଲ। ହେବୁତି ମଲ ମଲ ରେ ମୋର ପେଠି ଛେଲ। ପୂଜାରୀ ସଙ୍ଗେ। ନା ବୋ। ଛେଲ୍ ବୋଇଲେ ପିଲା ମୁଇଁ ଟିକେ ସମ୍ଭାଲି ନି ପାରେ, ଲଲୁଆଟା କେନ୍ତା। ଏ ବାବୁ। ମାଂସ ବୋଇଲେ ମୁଇଁ ଏକବାର ଟିକେ କାଣା ହେଇଯାଏସି। ମା, କଞ୍ଚା ମାଂସ ଦେଇଦେବ ବୋଇଲେ ବି ଖାଇଦେମି। ମାମୁ ଗୋ, ହାଁ? ଯେ ପୂଜାରୀ କାଁ କରସି? କାଁ କରସି? ତାର ପୂଜା କରସି। ହେନ୍ତା ନାଇଁ ଲୋ ବନି। ଦେଖ ତ, ଇଞ୍ଜିନ୍ ତ ରହିଗଲାନ। ଟ୍ରଲି ଆସୁଛେ ଘିଚମି ବୋଲିକିରି ଦେଖ ତ ରେ। ଟ୍ରଲି? ଟ୍ରଲି କେବେ ଘିଚଲାନ? ଟ୍ରଲି ଅଟକାଇ ଦେବା ଯେ ଏକବାର ସରକାଟି ଯିବ ରେ ମା ମାନେ। ହଇ। ପୂଜାରୀ କାଁ କରସି? ମଙ୍ଗଳବାର ପୋଡ଼ି ପୁଡ଼ା ଗଲା। ଇଟା ଦୁଇ ଜଣଙ୍କର ଭିତରେ ଫାଇଟ୍ ହେସି। କିଏ? ହଏ, ହଏ, ହଏ। ମାଇକିନା ଆର୍ ମୁନୁଷ ଭିତରେ। ହଁ, ହଁ, ହଁ। ଏଡ଼କି ଲିଆର ଯୁଗାର ମାଇକିନାକେ ଧରେ ଦତି ଖାଉଥା ବୋଲବା। ହଁ। ସେମାନେ ଆର୍ ପଟର ମୁହଁ ନେଇ ଦେଖି ପାରନ୍ ଆଇଁଷ ବିଷୟର। ହଁ, ଆଇଁଷ ବିଷୟର କିଛି ନାଇଁ, ଲିଆର ଦେଖିରି ଖାଇକରି ଶାନ୍ତି। ଶାନ୍ତି। ଇଆଡ଼େ ଭାଜିକିରି ପଡ଼ବା କି ଗିଲାସେ ଲେଖେନ୍ ଆର୍ ସେଟା। ଆର୍ ନାଇଁ ନ। ଆଗୋ କହ ଗୋ, କହ। କହ ଗୋ। କାଁ ବୋଲି? ଏ ନନି, ମେଘ ବରସିଲା ଟୁପୁରୁ ଟାପୁରୁ, କେସୁର ମାଇଲା ଗଜା। ସାରୁ ବୁଦା ମୂଳେ ବେଙ୍ଗଟିଏ ବସି ଆପେ ବୋଲାଉଛି। ଏ ବାବୁ। ନିଜର ମନେ ମନେ। ବାବୁ ଗୋ। ସଖା। ଟିକେ ସଂକୋଚ କରିକି ରହିବାର କଥା, ଯେହେତୁ ପରର ଘରକେ ଆସିଛ। ଧୀର ଧୀର ପାଣି ସାଗରେ ପଡ଼ିଲେ ସାଗର କି ବୁଡ଼ିଯିବ? ହଁ ତ। ଇ ଟେଲାଟିଏ ମାରି ପର୍ବତ ଭାଙ୍ଗିଲେ ପର୍ବତ କି ଭାଙ୍ଗିଯିବ? ପର୍ବତ। ମୂଷାକେ ଜାନିଛ? ମୂଷା କେଡ଼େଟେ ଯିବ? ବେଶୀ ନାଇଁ, ଏଡ଼େ। ନନି ଲୋ, ହେଥିର୍ ଲାଗି ତମେ ବାଧ୍ୟ ହେଇକରି କହେବାର୍ ଲାଗି ପଡୁଛେ। ବଳବନ୍ତ ସିନା ବଳବନ୍ତ ଠାରେ ପ୍ରକାଶ ଏଇ ପରାକ୍ରମ। ଆରେ ବଳ ଘିନ ଠାରେ ବଳ ଦେଖେଇବା ନୁହଁ କ୍ଷତ୍ରିୟ ଧର୍ମ। ଯେ ତମେ ତ ପ୍ରକୃତ ଯଦି ତମେ ପୁରୁଷ ପିଲା ହେଇଥିତ ବୋଲେ ଆଜି ନାରୀଟାକର ସାଙ୍ଗେ ଯୁକ୍ତି ନି କରୁଥିତ। ଆର୍ କେନ୍ତା ସେ ତମେ ପୁରୁଷ ମାନଙ୍କ ଠାକେ ଯୁକ୍ତି କରି ଆଇଲ? କାଣା? କେନ୍ତା କରି? ଆମେ ତମର ଘରକେ ଯାଇଛ ନା ତମେ ଆମର ଘରକେ ଆସିଛ? କୁଆଁ ଭିତରେ ବେଙ୍ଗ ଥାଇ କରି କରୁଥିସି ବାନ୍ତି। ଯଦି ବି କୁଆଁ ଭିତରୁ ବାହାରି ପଡଲେ ପର୍ବତକେ ଦେତି ଟେକି ବୋଲୁଥିବା। ମାଇକିନା ମାନକର କାମ କାଣା ଗୋ? କାମ କାଣା? ସକାଳ ପାଇଲେ ଖୁରି ଗିନା ମାଜବ, ହେ ଛେରା ଟିକେ ଦେବ। କେତେ ତଲେ ଅଛନ୍ ଭାବ। ନାରୀ ଯାଇକରି ପ୍ରାଇମ ମିନିଷ୍ଟର ହେଲାନ, ଆର୍ ଖୁରି ଗିନା ମଜଉଛନ୍। ଆଗ ବାବୁ। କେ ଜଣେ କାନ ହେଲା? ବାବୁ ଗୋ, ଏ ପିଲା, ଆମର ମାଝି ମାନଙ୍କର କଥା କହୁଛ, ଆମକୁ ଭଲ୍ ନାଇଁ ଲାଗୁଥିଲେ ବି ପାହାନ୍ତିଆରୁ ଉଠିକିନା ଆମେ କାମ କରସୁଁ। ଆର୍ ତୁମେ ଟିକେ ଭଲ୍ ନାଇଁ ଲାଗବ, ଏ ବାବୁର ମା, ଗୁଡ଼ ଟିକେ ରଗଡ଼ି ଦେ ତ, ମୁଡ୍ ଟିକେ ରଗଡ଼ି ଦେ ତ, ଗଜା ପଇସା। ଆର୍ ଆମେ ଯେ ଯେ ନନି ଲୋ, ଏତେ ଯୁକ୍ତି ନାଇଁ। ଯେନ୍ଟା ପଚରୁଛନ୍ ହେଟା କହିଦେଲେ ପଲାବେ, କାଁ ପଚର? ଏ ପିଲା। ହଁ, ଘରକେ ଯିମୁ। ଇ କଥାବାର୍ତ୍ତା ସିଏ ଯିବ ତ? ହଁ, ହଁ। ଦେଖ। ଘରକେ ଯିମୁ। ନା ହୋ। ସତେ ଯିବ? ଜବାବ? ନାରୀ ଜାତେ କେବେ ବି ବିଶ୍ୱାସ ନାଇଁ କର। ହେଟା ସତ୍ କଥା ଯେ ମାନେ ଛଡ଼ଉଥିବେ। ଇ ପୁରୁଷ ଯେତ୍କି ସୁନ୍ଦରୀ ଦେଖାସନ୍ ସେତ୍କି ଅସତୀ ହେସନ୍। ହଁ, କେତେ ସୁନ୍ଦର କଥାଟେ କହୁଛନ୍ ନା? ତୁମେ ଭଲଟା ଅସତୀ ନାଇଁ? ଏ ବହୁ, ତାଙ୍କର ପିଲା ଜାତି କେନ୍ତା କରସ କହ ତାର? ଆରେ ଲକ୍ଷ୍ମୀ ନୃସିଂହଙ୍କ ରାସ କଥାଟି ପଚାରି ଦେଲ ଗୋ ମତେ। ଆରେ ଲକ୍ଷ୍ମୀ ନୃସିଂହଙ୍କ ରାସ କଥାଟି ପଚାରି ଦେଲ ଗୋ ମତେ। ଆରେ ଗୋଟି ଗୋଟି କରି କହୁଅଛି ମୁହିଁ, ଗୋଟି ଗୋଟି କରି କହୁଅଛି ମୁହିଁ। ଆର୍ ଧ୍ୟାନ ଦେ ଶୁଣିବ ଚିତ୍ତ ମୋହନା। ଧ୍ୟାନରେ ଶୁଣ ସୁଚିତେ ଗୋ। ବାବୁଙ୍କ ନନ୍ଦନ ବନରେ ଲକ୍ଷ୍ମୀ ନୃସିଂହଙ୍କ ରାସ ଚାଲିଥିଲା ଜାଣ। ନନ୍ଦନ ବନରେ ଲକ୍ଷ୍ମୀ ନୃସିଂହଙ୍କ ରାସ ଚାଲିଥିଲା ଜାଣ। ଆରେ ଏହି ସମୟରେ ସେଇ ଯେ ନାରଦ ଆର୍ ବୀଣାକୁ କଲେ ବାଦନ ଗୋ ମୋହନ। ହେଲା ଗୋ ବୀଣା ବାଦନ ଗୋ। ନନୀ ଗୋ, ଆରେ ଯେତେବେଳେ ଲକ୍ଷ୍ମୀ ଗର୍ଭବଶ ହେଲେ, ଚାରୋଟି ପୁତ୍ର ଜନ୍ମିଲେ। ବାବୁ ଗୋ, ଚାରୋଟି ପୁତ୍ର ଜନ୍ମିଲେ। ଏ ବାବୁ। କାଇଁ ହେଲା ଲୋ? ହେ ପିଲା ପଚରେ, ତାଙ୍କର ନାଁ ମାନେ କାଣା ଯେ କହି। ତାଙ୍କର ନାଁ ମାନେ କାଣା? ଆଗ ପିଲା, ହେ ତୁମର କୁଣ୍ଡଲ କେରେ କିନା ଶୁଣୁଥ। ସତ୍ୟ, ଶାନ୍ତି, ଦୟା, କ୍ଷମା ବୋଲି କରି। ସତ୍ୟ, ଶାନ୍ତି, ଦୟା, କ୍ଷମା ବୋଲି କରି। ଆର୍ ଚାରି ପୁତ୍ର ଅଟନ୍ ଜାଣ ଗୋ ମୋହନ, ନୃସିଂହ ପୁରାଣ ପ୍ରମାଣ ଗୋ। ନନୀରୁ ଲକ୍ଷ୍ମୀ ନୃସିଂହଙ୍କ ଯେତେବେଳେ ରାସ ଚାଲିଥିଲା, ନାରଦ ଆସିକିରି ବୀଣା ବାଦନ କରୁଥିଲେ, ନନ୍ଦନ ବନରେ ରାସ ଚାଲିଥିଲା। ରାସ ଚାଲିଥିଲା। ଏବଂ ଲକ୍ଷ୍ମୀ ଚାରିଟା ପୁତ୍ରକେ ଜନ୍ମ ଦେଇଥିଲେ। ସତ୍ୟ, ଶାନ୍ତି, ଦୟା, କ୍ଷମା, ନୃସିଂହ ପୁରାଣ ପ୍ରମାଣ। ଆଗ ବାବୁ, ହେଲା କାଁ ଗୋ? ହେଲା ଗୋ। ହେଲା ବେଲା ଯ। ତୁଇ କାହିଁ ଅଛୁ ରେ? ମଜା କାହିଁ ଲାଗି? ଆମର ଗୁଟେ ହିସାବ କିତାବ ଚାଲିଛେ, ତୁଇ ହାଡ଼େ ଯା ତ।